ସେଟା ଏତେ ବଡ଼ଟା ଖୋଲନି। ମାଛ ଯାଆଁଳ ଛାଡ଼ିବୁ ନା, ଏଟା ମାଛ ଛାଡ଼ିବୁ ନା, ଏଟା ଆଣିକି ବିକ୍ରି କରିବୁ? ମାଛ କିଲୋଟା କେତେ ଟଙ୍କା ହେଇଛି? କିଛି ବୁଝିପାରୁନି। ମାଛ ଭଳିଆ। ᱯᱩᱭᱞᱩ ᱵᱷᱤᱰᱤᱭᱳ ᱢᱟᱯᱮ ᱧᱮᱞ ᱟᱠᱟᱫ, ᱡᱟᱦᱟᱸ ᱠᱤ ᱟᱞᱮ ᱨᱩᱯᱪᱟᱸᱫᱤ ᱞᱮ ᱞᱮᱫ ᱠᱚᱣᱟ᱾ ᱛᱮᱦᱮᱧᱟᱜ ᱵᱷᱤᱰᱤᱭᱳ ᱨᱮ ᱟᱞᱮ ᱦᱮᱡ ᱟᱠᱟᱱᱟᱞᱮ ᱨᱩᱦᱤ ᱵᱷᱟᱠᱲᱳ ᱤᱫᱤ᱾ ᱛᱚ ᱟᱞᱮ ᱡᱟᱭᱜᱟ, ᱦᱩᱰᱤᱧᱟᱜ ᱡᱟᱭᱜᱟ ᱞᱮ ᱟᱹᱜᱩ ᱟᱠᱟᱫᱼᱟ, ᱠᱚᱢ ᱜᱮ ᱱᱟᱦᱟᱜ ᱠᱚ ᱥᱮᱱᱚᱜᱼᱟ, 7-8 ᱠᱤᱞᱳ ᱠᱚ ᱞᱟᱹᱭᱮᱜᱼᱟ᱾ ଆଉ କେତେ ଥର ଯିବା ଆସିବା କରିବୁ? ଆମେ ଧରିଦମୁ, ମାନେ ଆମକୁ କହିବନି। ଏଟା ଜରିରେ କ'ଣ ଇଏ କରିକି ବୁଝିପାରିଲେନି କି? ହଁ। ଆମେ ଦେବା ପାଇଁ ରାଜି। ସମସ୍ତେ ପଳେଇ ଆସୁନ, କାହିଁ ଏମିତି ଛାନିଆ ହଉଛ ଯେ? ମରିଲେ ତମେ ଦବ, ତମର ଯାଆଁଳ, ଆମେ ଯାଆଁଳ ଛାଡ଼ିବୁନି। ପଇସା ଦବ, ଆମେ ଗଢ଼ିଆରେ ଯେତେବେଳେ ଛାଡ଼ିବୁ ସେତେବେଳେ ଆମର। 4 କିଲୋ ନାଖେ 8 କିଲୋ ଯିବ ଅତି ବେଶୀର। ସେଇଟା ଦେଖିଲ ନା? ᱦᱚᱸ, ᱛᱚ ᱱᱤᱛᱚᱝ ᱥᱮᱱᱚᱜ ᱠᱟᱱᱟᱞᱮ ᱜᱟᱹᱰᱭᱟᱹ ᱛᱮ᱾ ᱛᱚ ᱟᱠᱚ ᱠᱚ ᱢᱮᱛᱟ ᱞᱮ ᱠᱟᱱᱟ, ᱛᱚ ᱡᱟᱭᱜᱟ ᱦᱩᱰᱤᱧ ᱤᱠᱟᱹᱛᱮ ᱟᱯᱮ 4-4 ᱠᱤᱞᱳ, 8 ᱠᱤᱞᱳ ᱤᱫᱤ ᱠᱚᱯᱮ᱾ ᱵᱟᱨᱭᱟ ᱡᱟᱭᱜᱟ ᱞᱮ ᱟᱹᱜᱩ ᱠᱟᱜᱼᱟ, ᱰᱮᱠᱥᱤ ᱵᱟᱨᱭᱟ᱾ ᱛᱚ ᱚᱱᱟ ᱰᱮᱠᱥᱤ ᱵᱟᱱᱟᱨ ᱦᱩᱰᱤᱧ ᱜᱮᱭᱟ, ᱚᱱᱟ ᱤᱠᱟᱹᱛᱮ ᱡᱟᱹᱥᱛᱤ ᱵᱟᱠᱚ ᱥᱮᱱ ᱠᱟᱜᱼᱟ, ᱡᱟᱹᱥᱛᱤ ᱥᱮᱱᱚᱜ ᱠᱷᱟᱱ ᱜᱩᱡᱩᱜ ᱟᱠᱚ ᱦᱚᱨ ᱠᱚᱨᱮ᱾ ᱛᱚ ᱫᱮᱞᱟ ᱟᱞᱮ ᱜᱟᱹᱰᱭᱟᱹ ᱛᱮᱞᱮ ᱥᱮᱱᱚᱜ ᱠᱟᱱᱟ, ᱟᱨ ᱪᱮᱫ ᱞᱮᱠᱟ ᱥᱟᱵ ᱦᱩᱭᱩᱜ ᱠᱟᱱᱟ ᱧᱮᱞ ᱠᱚᱯᱮ᱾ ᱟᱞᱮ ᱱᱤᱛᱚᱝ ᱥᱮᱴᱮᱨ ᱠᱟᱱᱟᱞᱮ ᱜᱟᱹᱰᱭᱟᱹ᱾ ᱛᱚ ᱫᱟᱱᱟ ᱠᱚ ᱥᱟᱵ ᱠᱟᱛᱮ ᱞᱮ ᱦᱮᱡ ᱟᱠᱟᱱᱟ ᱟᱞᱮ ᱱᱚᱰᱮ ᱡᱟᱬᱟ ᱥᱟᱵ ᱠᱟᱛᱮ ᱤᱱᱟᱹ ᱛᱟᱭᱚᱢ ᱱᱟᱦᱟᱜ ᱫᱟᱱᱟ ᱟᱡ ᱛᱟᱭᱚᱢ ᱛᱮ ᱮᱢᱟ ᱠᱚᱣᱟᱭ᱾ ᱛᱚ ᱟᱯᱮ ᱡᱩᱫᱤ ᱱᱚᱰᱮ ᱡᱟᱬᱟ ᱡᱩᱫᱤ ᱟᱯᱮ ᱤᱫᱤ ᱥᱟᱱᱟ ᱯᱮᱭᱟ, ᱛᱚ ᱟᱯᱮ ᱡᱩᱫᱤ ᱞᱳᱠᱟᱞᱤᱴᱤ ᱯᱮ ᱛᱟᱦᱮᱱ ᱠᱟᱱᱟ, ᱡᱩᱫᱤ ᱟᱯᱮ ᱦᱟᱹᱠᱩ ᱠᱚ ᱟᱲᱟᱜ ᱥᱟᱱᱟ ᱯᱮᱭᱟ, ᱡᱟᱬᱟ ᱡᱩᱫᱤ ᱤᱫᱤ ᱥᱟᱱᱟ ᱯᱮᱭᱟ, ᱟᱯᱮ ᱠᱚᱢᱮᱱᱴ ᱵᱚᱠᱥ ᱨᱮ ᱠᱚᱢᱮᱱᱴ ᱯᱮ, ᱟᱨ ᱤᱧ ᱱᱟᱦᱟᱜ ᱰᱤᱥᱠᱨᱤᱯᱥᱚᱱ ᱨᱮ ᱢᱳᱵᱟᱭᱤᱞ ᱱᱚᱢᱵᱚᱨ ᱤᱧ ᱮᱢ ᱠᱟᱜᱼᱟ, ᱚᱸᱰᱮ ᱠᱷᱚᱱᱟᱜ ᱟᱯᱮ ᱯᱮ ᱠᱚᱱᱴᱟᱠᱴ ᱫᱟᱲᱮᱭᱟᱠᱚᱣᱟ᱾ ᱚᱸᱰᱮ ᱠᱷᱚᱱ ᱛᱮ ᱮᱰᱨᱮᱥ ᱠᱚᱧ ᱮᱢ ᱠᱟᱜᱼᱟ, ᱚᱱᱟ ᱡᱟᱭᱜᱟ ᱟᱯᱮ ᱦᱮᱡ ᱠᱟᱛᱮ ᱟᱯᱮ ᱯᱮ ᱤᱫᱤ ᱫᱟᱲᱮᱭᱟᱠᱚᱣᱟ, ᱡᱩᱫᱤ ᱡᱟᱬᱟ ᱟᱯᱮ ᱯᱮ ᱠᱩᱥᱤᱭᱟᱠᱚ ᱠᱷᱟᱱ ᱫᱚ᱾ ᱛᱚ ᱛᱮᱦᱮᱧ ᱟᱞᱮ ᱡᱟᱦᱟᱸ ᱞᱮ ᱤᱫᱤᱭᱮᱫ ᱠᱚᱣᱟ, ᱩᱱᱠᱩ ᱦᱩᱭᱩᱜ ᱠᱟᱱᱟ ᱠᱚ ᱨᱳᱦᱤ ᱵᱷᱟᱠᱲᱳ᱾ ᱛᱚ ᱨᱳᱦᱤ ᱵᱷᱟᱠᱲᱳ ᱞᱮ ᱤᱫᱤ ᱠᱚᱣᱟ᱾ ᱛᱚ ᱟᱯᱮ ᱧᱮᱞ ᱯᱮ ᱵᱷᱤᱰᱤᱭᱳ, ᱪᱮᱫ ᱞᱮᱠᱟ ᱟᱞᱮ ᱱᱚᱰᱮ ᱡᱟᱬᱟᱭ ᱥᱟᱵᱮᱫ ᱠᱚᱣᱟ, ᱮᱸᱰᱮ ᱠᱷᱚᱱ ᱛᱮ ᱮᱢᱟᱞᱮ ᱠᱟᱱᱟᱭ ᱛᱤᱱᱟᱹᱜ ᱥᱮᱬᱟ ᱥᱮᱬᱟ ᱦᱟᱹᱠᱩ᱾ ᱟᱯᱮᱭᱟᱜ ᱠᱚᱱᱴᱟᱠᱴ ᱱᱚᱢᱵᱚᱨ ᱞᱮ ᱮᱢᱟ ᱠᱚᱣᱟ᱾ ᱟᱪᱪᱷᱟ, ᱴᱷᱤᱠ ᱜᱮᱭᱟ᱾ ᱮᱱᱠᱷᱟᱱ ᱯᱟᱵᱽᱞᱤᱠ ᱞᱟᱹᱜᱤᱫ ᱵᱮᱵᱚᱥᱛᱷᱟ ᱦᱩᱭᱩᱜᱼᱟ᱾ ᱢᱮᱱᱟᱜ ᱜᱮᱭᱟ᱾ ᱟᱞᱮ ᱚᱯᱷᱤᱥ ᱨᱮ ᱢᱤᱫᱴᱤᱡ 8 ᱠᱤᱞᱳᱢᱤᱴᱟᱨ, 15ᱴᱤ 25ᱴᱤ ᱜᱟᱹᱰᱤ ᱢᱮᱱᱟᱜᱼᱟ᱾ ᱦᱮᱸ᱾ ᱡᱟᱦᱟᱸ ᱵᱷᱮᱨᱟᱭᱴᱤ ᱨᱮᱱᱟᱜ ᱠᱚ ᱠᱷᱚᱡᱚᱜᱼᱟ, ᱦᱮᱸ, ᱚᱱᱟ ᱵᱷᱮᱨᱟᱭᱴᱤ᱾ ᱟᱪᱪᱷᱟ, ᱴᱷᱤᱠ ᱜᱮᱭᱟ᱾ ᱮᱱᱠᱷᱟᱱ ᱟᱯᱮ ᱦᱟᱸᱜ ᱰᱤᱥᱯᱞᱮ ᱨᱮᱜᱮ ᱯᱮ ᱧᱮᱞ ᱧᱟᱢᱟ ᱠᱚᱱᱴᱟᱠᱴ ᱱᱚᱢᱵᱚᱨ, ᱚᱱᱟ ᱱᱚᱢᱵᱚᱨ ᱨᱮ ᱠᱚᱱᱴᱟᱠᱴ ᱯᱮ᱾ ᱚᱱᱟ ᱫᱚ ᱛᱮᱧᱟᱝᱟᱜ ᱠᱟᱱᱟ᱾ ᱡᱟᱞᱟᱢᱮ ᱪᱟᱯᱟᱫ ᱠᱮᱫᱼᱟ ᱛᱟᱞᱮ, ᱡᱷᱟᱹᱞᱤᱭᱮᱱᱟ ᱚᱱᱟ ᱠᱚᱨᱮ ᱜᱮ᱾ ᱟᱢᱜᱮ ᱱᱟᱦᱟᱜ ᱢᱟᱹᱞᱤᱠ ᱢᱮ᱾ ଭଲ କଥା ଲୋକଙ୍କୁ ଆଜିକାଲି କହିବେ, ଖାଲି ବ୍ୟର୍ଥ କଥା ଛଡ଼ା ଭଲ କଥା କହିବେ। ହେଲେ ମୁଣ୍ଡା ଜାଳ ଦେଇଦେବୁ ଆମେ। ଭାକୁର ଗୋଟେ ଦିଟା ଆସୁଛନ୍ତି। ଆସୁଛନ୍ତି ନା ଭାକୁର? ᱟᱨ ᱛᱮᱦᱮᱧ ᱢᱟ ᱟᱨᱜᱮ ᱥᱮᱬᱟ ᱥᱮᱬᱟ ᱠᱚ ᱚᱰᱚᱠᱮᱫ ᱠᱚᱣᱟ᱾ ଏଇ ମାଛ ଗୁଡ଼ାକୁ ନେଇକି ଆମେ ଭାତ ଖାଇବୁ ନା କଣ? ପିଠା କରିବୁ। ପିଠା କରିବୁ, ଭାତ ଖାଇବୁ। ଆଗରପଡ଼ା, ଆଗରପଡ଼ା ଆମେ ତିନି ନେଇଯିବ କଣ? 130, 135 ᱴᱟᱠᱟ ᱢᱮᱱᱮᱫ ᱛᱟᱦᱮᱸ ᱠᱟᱱ᱾ ᱤᱱᱟᱹᱜ ᱢᱟᱨᱟᱝ ᱢᱟᱨᱟᱝ ᱠᱚ᱾ ଟାଇମ୍ ଏତେ। ଟିକେ ଭାଇ ମିଡିଲ୍ ସାଇଜ୍ର ଦିଅନ୍ତୁ। ତୁ ମାଛ ଛାଡ଼ିବୁ ନା, ମୁଁ ମାଛ ଦେବି, ତୁ କାହିଁ ଏମିତି ରାଉ ରାଉ? ଆପଣ ମାଛ ଦଉଛନ୍ତି, ଆମେ ଟଙ୍କା ଦଉନୁ। ଟଙ୍କା ଦେଲୁ କଣ, ତୋ ଟଙ୍କାର କଣ ଦାମ ଅଛି? ମାଛଟା ଯଦି ନ ବଢ଼ିବ ମତେ ଆସି କହିବୁନି ନା କଣ? ନା, ନ ବଢ଼ିବେ ଯଦି ନେଇଯା ମିଶି। ନେବୁ ନା? ସେଟା ଦିଅନ୍ତୁ। ତତେ ମୁଁ କୋଉଟା ଫିଙ୍ଗି ଦଉଛି କି, ଏମିତି କାହିଁ ହଉଛି? ଏ ଗ୍ଲାସ୍ କାର୍ପଟା ଫିଙ୍ଗି ନେବୁ। ସେଇଟା ଦିଅନ୍ତୁ, ସେଇ ଭାକୁର ଛୁଆଟା। ଏଇ ଗୋଟେ ଗ୍ଲାସ୍ କାର୍ପ ଦିଆ ହେଲା ତମକୁ, ଏଇଟା ଦିଆ ହବନି। ୟା କିଲୋ 350। ଉଠ ବେ, ର। ସେଇଟା ଦିଅନ୍ତୁ, ହଁ। ଆଉ ଦିଟା ନେଲା, ଆଉ ଦେଇ ହବନି। ଆରେ ଆମେ ନେଇକି ଏଇଟା ବଢ଼େଇବୁ ଆଉ କଣ? କରାଣ୍ଡି। ସେଇଟା ଦିଅନ୍ତୁ। ଏଇଟା ଗ୍ରାସ୍ କାର୍ପ। ହଁ, ସେଇ ଗ୍ରାସ୍ କାର୍ପଟା ଦଉନାହାନ୍ତି। ନା, ଦିଟା ଦେଇଛି। ସେ ଦିଟା ତ ଦେଇପାରିବୁନି ଖାଇତେ। କେମିତି ଭାକୁର ତିନିଟା ତା ଭାଗରେ ପଇଲେ ବେଶୀ ପଡୁଛି। ସେଇଟା ପକା, ସେଇଟା ପକା, ସେଇଟା ପକା। ଏ, ସେଇଟା ଦିଅନି। ସେଇଟା ଏତେ ବଡ଼ଟା କିଲୋନି। ମାଛ ଯାଆଁଳ ଛାଡ଼ିବୁ ନା, ଏଇଟା ମାଛ ଛାଡ଼ିବୁ ନା, ଏଇଟା ଆଣିକି ବିକ୍ରି କରିବୁ? ମାଛ କିଲୋଟା କେତେ ଟଙ୍କା ହେଇଛି? କିଛି ବୁଝିପାରୁନି। ମାଛ ଭଳିଆ, ମାଛ ନେଇକି ଛାଡ଼ିବୁ। ମାଛ ନେଇକି ଛାଡ଼ିବ ନା। କାଲି ଦୟାପୂର୍ବକ ଆସିପାରିବେ କି? ଆଜ୍ଞା। ହଁ? ଆଜ୍ଞା। ହଉ, ତାହେଲେ ଦେଖି ଦେଖିଲେ ତ ଛାତି ଫାଟିଯିବ। ତ ଛାତି ଫାଟିଯିବ। ବଡ଼ ବଡ଼ ଗଡ଼ିଆ ଛାଡୁଛନ୍ତି, ଆମେ ଏଇ ଛୋଟିଆ ଛୋଟିଆ ଲୋକ, ଆମେ ବଡ଼ ଗଡ଼ିଆ ନୁହେଁ। ଦେଖିତେ ଆସିନେ ଏଇ ସାଇଜର ଭାକୁର ଅଛନ୍ତି 1.5 କୁଇଣ୍ଟାଲ। 3 ମାସିଆ ଯୋଉ ଛାଡୁଛନ୍ତି ସେଇଟା ଠିକ୍ ଅଛି। 3 ମାସିଆ କାହିଁ ଛାଡ଼ିବେ? ଚାଲିଛି, ଚାଲିଛି। କହୁନାହାନ୍ତି, ସେ ଛୋଟିଆଟା ଦଉନ। ନା, ମରିଯିବେ। ଯେତିକି ଯିବେ ମରିଯିବେ। ହଉ, ଛୋଟିଆ ରେଟ୍ ଚାରି ଛଅଟା ଦେଇ ଦଉଛି, ନେଇଯା। ରେଟ୍ ଆଉ କ'ଣ ବୁଝିବି? ସେଇଟା ଜାଣିପାରିବୁ। ଛୋଟ ଛୋଟ ଗୁଡ଼ା ନା। ନେଇଯା। ନେ। ନେ। ତାକୁ ଦେଇଦେ, ଦେଖୁ ସେ। ସେ ଦେଖୁ। ସେ ଯଦି ମରିଯାଆନ୍ତି, ତୋର ହବନି କି ଆମର ହବନି, ଲାଭ କ'ଣ ହବ? ତୋରାଣୀ ନେଇଯିବ, କିଏ ନବ? ନେଇଯିବା। ଦେ ଲକ୍ଷ୍ମଣ, ଧର। ପଲିଥିନ୍ ଆଣ। ᱤᱭᱟᱹᱴᱟ ᱟᱬ᱾ ᱭᱟ, ᱦᱟᱱᱮ ᱡᱟᱹᱞᱤ ᱞᱮᱠᱟᱱᱟᱜ ᱟᱹᱜᱩᱭ ᱢᱮᱥᱮ᱾ ᱦᱟᱱᱮ ᱢᱟᱥᱴᱟᱨ ᱛᱟᱭᱚᱢ ᱥᱮᱫ ᱨᱮ ᱢᱮᱱᱟᱜ ᱫᱚ᱾ ᱦᱟᱱᱮ ᱢᱟᱥᱴᱟᱨ ᱛᱟᱭᱚᱢ ᱥᱮᱫ ᱨᱮ ᱚᱱᱟ ᱡᱟᱹᱞᱤ ᱢᱮᱱᱟᱜ ᱫᱚ, ᱚᱱᱟ ᱟᱹᱜᱩ᱾ ଏଇଟା ତମେ ନେଲା ପରେ ୟା ସାଙ୍ଗରେ ଯିବନି। ଏଇଟା ଆକ୍ଚୁଆଲି ଯିବା କଥା ନୁହେଁ ମାଛ। କରାଣ୍ଡି ଯିବା କଥା ନୁହେଁ। କରାଣ୍ଡି। କରାଣ୍ଡି ଯିବନି। ᱞᱟᱛᱟᱨ ᱟᱬᱜᱚᱱ ᱢᱮ ᱢᱟ ᱱᱟᱦᱟᱜ᱾ ᱦᱳᱭ, ᱚᱱᱮ ᱚᱱᱛᱮ ᱨᱮ ᱢᱮᱱᱟᱭᱟ᱾ ᱚᱱᱟ ᱩᱱᱰᱟ ᱡᱟᱲ ᱫᱚ ᱱᱤᱱᱟᱹᱜ ᱥᱟᱭᱤᱡ ᱨᱮᱱ ᱴᱷᱤᱠ ᱜᱮᱭᱟ ᱠᱚ᱾ ᱚᱸᱰᱮ ᱢᱮᱱᱟᱜ ᱠᱚᱣᱟ ᱱᱟᱦᱟᱜ᱾ ᱚᱸᱰᱮ ᱜᱞᱟᱥ ᱠᱟᱴ᱾ ଏଇଟା ଗ୍ଲାସ କାଟ। ଏଇଟା ଗ୍ଲାସ। ଫିଙ୍ଗନା। ଫିଙ୍ଗନା। ଶୁଣୁନି। ଏଇଟା ରୋହି ଛୁଆଟେ, ଏଇଟା ଗୋଟେ ରୋହି ଛୁଆ। ଏଇଠି ଏତିକି ସମୟ ଭିତରେ ମଲାଣି। ᱠᱚᱴᱟ ᱠᱚ ᱢᱮ ᱱᱚᱰᱮ ᱤᱭᱟᱹ ᱟᱢ ᱠᱚᱭᱚᱜ ᱞᱟᱜᱟᱣ ᱱᱟ, ᱤᱫᱤ ᱠᱚ ᱮᱠᱴᱩ ᱱᱚᱰᱮ ᱠᱚᱴᱟ ᱢᱟᱱᱮ ᱤᱫᱤ ᱠᱚᱴᱟ ᱢᱟ᱾ ସାର୍ ହେଇଛନ୍ତି ଗୋଟେ ଛୁଆ ଯଦି ପାଠ ନ ପଢ଼େ, ସ୍କୁଲର 100ଟା ଛୁଆ କେମିତି ପଢ଼ଉଛନ୍ତି କେଜାଣି? ଏ ସାରଙ୍କର ଦାମ କ'ଣ ଅଛି? ଆମର ସଞ୍ଜୁ ଗୋଟେ ଛୁଆକୁ ଯଦି ପାଠ ନ ପଢ଼େ, ତଳେ, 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 ତଳେ ଯାଇଛି। ଗୋଟେ ଅକ୍ଷର ଶିଖେଇ ପାରୁନି, ପଞ୍ଚମ ଗଲା। ଆମେ ବି ଶିଖେଇ ପାରୁନୁ, ଆମ ନାତୁଣୀଟା ପଢୁଛି ଇଂଲିଶ ମିଡିୟମ। ହଉନି, ହଉନି। ଆମେ ରଖିନେବୁ ନା, ଆମେ ଚେଷ୍ଟା କରୁ। କାହାକୁ ୟା କଥା ଗୋଟେ ନା, ସେଗୁଡ଼ା ହବ। ତାଙ୍କ ପାଇଁ ଗୋଟେ ସ୍ପେଶାଲ ଟିଚର। ଅଲଗା ଗାଇଡଲାଇନ ଦରକାର। ସିଏ ଯୋଉ ଭଳିଆ ତା ମାଇଣ୍ଡଟା ସେଇଭଳିଆ ପଢ଼େଇଲେ ସେ ପଢ଼ିବ। ସେଇଭଳିଆ ଛୁଆ ଗୋଟେ ସ୍କୁଲରେ ନା, ଇଏ ଛୁଆଙ୍କୁ ମାରିବ। ମାଛଟା ଥାପୁଡ଼ ତ। ଛୁଆଙ୍କୁ ବଜେଇ ଦେବ, ବଡା ସେ ମାରିବ। ନା, ଇଏ ମାରେନି ଏତେ। ଆଉ ସେ ଗନେକ ମାରିବ, ତା ନାଗିନୀ ମାରିବ। ର, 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 କରାଣ୍ଡି, ର। ଆମ ସହିତ ସାଙ୍ଗ ହେଇଗଲାଣି। ହେଲା। ଜଣେ କହିଦେଲା, "ଏ ହାବା ଆଇଲା, ଆମେ ବସି କାମ କରୁଛୁ, ଆମେ ଗଲା।" ତାଙ୍କ ମାଇଣ୍ଡ କଥା ନୁହେଁ, ତାଙ୍କ ମାଇଣ୍ଡଟା ଅଲଗା ଚାଲିଛି। ହେଲା, ଆମ ମାଇଣ୍ଡ ଯୋଉଭଳିଆ ଚାଲିଛି, ତାଙ୍କ ମାଇଣ୍ଡ ତାଙ୍କ ମାଇଣ୍ଡଟା ଅଲଗା, ପୁରା ଏକ୍ସଟ୍ରା ମାଇଣ୍ଡ ଚାଲିବ। ତାକୁ ସେଇଭଳିଆ ମାଇଣ୍ଡରେ ଦରକାର ହଉଛି, ସେଇଭଳିଆ ଛୁଆ ପୁରା ବସିବେ। ସ୍ପେଶାଲ ଟ୍ରେନିଂ ନେଇଛ ମାଷ୍ଟର। ହଁ, ତାଙ୍କର ଅଛି। ସ୍କୁଲ କୁଆଡ଼େ ଅଲଗା। ଯୋଡ଼ା, ଯୋଡ଼ା କରି ଯେମିତି। ହା, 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 ଦି ତିନିଟା। ଇଏଟା ଆଉ କିଛି କରିଦେଇଛ ଅସୁବିଧା। ଭତ୍ତା ଫତ୍ତା ପାଉଛି। ଭତ୍ତା ଫତ୍ତା ପାଉଛି। ବାଣୀଶ୍ରୀ ପାଉଛି। ହ୍ୟାଣ୍ଡିକ୍ୟାପ୍ ସାର୍ଟିଫିକେଟ୍। ଇଏଟା ହଉଛି ମେଣ୍ଟାଲି ଇଏଟା। ଦେଖୁନୁ, ତତେ କହିଲା ବେଳକୁ ମୁଁ ଦେଖ, ମୁଁ ଧରୁ ଧରୁ ମରିଗଲେଣି। ହ୍ୟାଣ୍ଡିକ୍ୟାପ୍ ସାର୍ଟିଫିକେଟ୍ ବାହାର କରିବ। ବଞ୍ଚିବେ। ଏ ମରିଗଲେଣି। ଆମେ ନ ଦେବାର କାରଣ କ'ଣ? ᱚᱸᱰᱮ ᱧᱮᱞ ᱢᱮ, ᱠᱟᱹᱡ ᱠᱚᱠᱚ ᱜᱩᱡᱩᱜ ᱠᱟᱱᱟ᱾ ᱠᱟᱹᱡ ᱠᱚᱫᱚ ᱠᱚ ᱜᱩᱡᱩᱜ ᱠᱟᱱᱟ᱾ ᱦᱳᱭ, ᱠᱟᱹᱡ ᱠᱚᱫᱚ ᱵᱟᱵᱚ ᱤᱫᱤ ᱠᱚᱣᱟ᱾ ମାଷ୍ଟର, ଛୋଟ ନେବା ନେଇ ମରି ଯାଉଛନ୍ତି, ହେଲା। ଦେଖିବା ତାର କୋଉ ଆଡ଼େ ମାଇଣ୍ଡଟା ଯାଉଛି, ସେ ସମୟ ପର୍ଯ୍ୟନ୍ତ ଅପେକ୍ଷା। କେତେ ବର୍ଷ ହେଲାଣି? ᱢᱤᱫ ᱫᱷᱟᱣ ᱪᱟᱯᱟᱫ ᱠᱮᱫ ᱠᱚᱣᱟ, ᱛᱚ ᱟᱹᱜᱩ ᱠᱟᱛᱮ ᱟᱞᱮ ᱚᱪᱚᱜ ᱠᱮᱫ ᱠᱚᱣᱟᱞᱮ ᱮᱸᱰᱮ ᱠᱷᱚᱱ ᱛᱮ, ᱟᱨ ᱫᱚᱲᱦᱟ ᱱᱚᱜᱼᱚᱭ ᱪᱟᱯᱟᱫ ᱟᱠᱟᱫ᱾ ᱛᱚ ᱠᱟᱹᱡ ᱥᱮᱬᱟ ᱥᱮᱬᱟ ᱫᱷᱟᱨᱟ ᱠᱟᱱᱟ ᱠᱚ, ᱮᱱᱠᱷᱟᱱ ᱫᱚ ᱟᱞᱮ ᱦᱚᱸ ᱡᱟᱹᱥᱛᱤ ᱥᱮᱬᱟ ᱠᱷᱟᱱ, ᱡᱩᱫᱤ ᱟᱞᱮ 1 ᱠᱤᱞᱳ ᱟᱠᱚ ᱠᱚ ᱞᱟᱹᱭᱮᱫ ᱛᱟᱦᱮᱸᱫ 10-12ᱴᱤ ᱠᱚ ᱦᱩᱭᱩᱜᱼᱟ, ᱮᱱᱠᱷᱟᱱ ᱥᱮᱬᱟ ᱠᱚ ᱠᱷᱟᱱ ᱠᱟᱹᱡ ᱠᱚᱢᱚᱜ ᱟᱠᱚ, ᱚᱸᱰᱮ ᱠᱷᱚᱱ 10-12ᱴᱤ ᱵᱟᱠᱚ ᱦᱩᱭᱩᱜᱼᱟ, 8-6ᱴᱤ ᱚᱱᱠᱟ ᱠᱚ ᱦᱩᱭᱩᱜᱼᱟ᱾ ᱛᱚ ᱚᱱᱟᱛᱮ ᱟᱞᱮ ᱠᱟᱹᱡ ᱠᱟᱹᱡ ᱫᱷᱟᱨᱟ ᱠᱚᱞᱮ ᱢᱮᱱᱮᱫᱼᱟ᱾ ᱛᱚ ᱱᱚᱰᱮ ᱥᱮᱬᱟ ᱧᱚᱜ ᱟᱠᱟᱱᱟ ᱠᱚ ᱡᱟᱦᱟᱸ, ᱚᱱᱠᱟ ᱢᱤᱰᱤᱞ ᱥᱟᱭᱤᱡᱽ ᱠᱚ ᱟᱹᱰᱤ ᱠᱚᱢ ᱫᱷᱟᱨᱟ ᱜᱮ ᱢᱮᱱᱟᱜ ᱠᱚᱣᱟ᱾ ᱛᱚ ᱱᱤᱛᱚᱝ ᱴᱷᱮᱠᱟ ᱛᱮ ᱪᱟᱯᱟᱫᱮᱜᱼᱟᱭ, ᱪᱟᱯᱟᱫ ᱛᱮᱫᱚ ᱠᱚᱢ ᱜᱮᱠᱚ ᱦᱤᱡᱩᱜ ᱠᱟᱱᱟ ᱠᱟᱹᱡ ᱥᱟᱭᱤᱡᱽ ᱠᱚᱫᱚ᱾ ᱛᱚ ᱜᱟᱹᱨᱤ ᱠᱷᱟᱱ ᱫᱚ ᱡᱟᱹᱥᱛᱤ ᱠᱚ ᱦᱤᱡᱩᱜᱼᱟ ᱠᱟᱹᱡ ᱥᱟᱭᱤᱡᱽ ᱠᱚ᱾ ᱛᱚ ᱮᱱ ᱨᱮᱦᱚᱸ ᱟᱞᱮ ᱚᱱᱠᱟ ᱱᱮᱭᱟᱣ ᱨᱚᱯᱚᱲ ᱦᱩᱭ ᱠᱟᱛᱮ ᱟᱞᱮ ᱠᱟᱹᱡ ᱠᱚᱞᱮ ᱢᱮᱛᱟᱭ ᱠᱟᱱ ᱜᱮᱭᱟ᱾ ᱟᱨ ᱡᱟᱹᱥᱛᱤ ᱠᱟᱹᱡ ᱠᱚᱫᱚ ᱠᱚ ᱜᱩᱡᱩᱜ ᱠᱟᱱᱟ, ᱡᱟᱦᱟᱸ ᱩᱫᱩᱜ ᱠᱟᱹᱴᱩᱵ ᱤᱱᱟᱹᱜ ᱥᱮᱬᱟ ᱠᱚᱫᱚ ᱠᱚ ᱜᱩᱡᱩᱜ ᱠᱟᱱᱟ᱾ ᱛᱚ ᱤᱱᱟᱹᱜ ᱥᱮᱬᱟ ᱫᱚ ᱵᱟᱞᱮ ᱤᱫᱤ ᱠᱚᱣᱟ, ᱱᱟᱥᱮᱱᱟᱜ ᱥᱮᱬᱟ ᱧᱚᱜ ᱠᱚᱞᱮ ᱤᱫᱤ ᱠᱚᱣᱟ᱾ ᱟᱨ ᱜᱮ ᱚᱱᱠᱟ ᱜᱮ ᱟᱡ ᱦᱚᱸ ᱮᱢ ᱢᱮᱥᱟᱜ ᱠᱟᱱᱟ ᱥᱮᱬᱟ ᱠᱚ᱾ ᱛᱚ ᱪᱮᱫ ᱮᱢ ᱪᱤᱠᱟᱹᱭᱟ, ᱟᱨ ᱚᱱᱠᱟ ᱢᱮᱱ ᱛᱮᱢᱟ ᱵᱟᱭ ᱜᱟᱱᱚᱜ ᱠᱟᱱᱟ᱾ ᱟᱡ ᱦᱚᱸ ᱥᱮᱬᱟ ᱠᱚ ᱢᱮᱱᱟᱜ ᱠᱚᱣᱟ, ᱮᱱᱠᱷᱟᱱ ᱚᱠᱚᱭᱮ ᱮᱢᱟ ᱠᱚᱣᱟ? ᱛᱚ ᱮᱱᱨᱮᱦᱚᱸ ᱟᱞᱮ ᱡᱟᱹᱥᱛᱤ ᱥᱮᱬᱟ ᱠᱚᱫᱚ ᱵᱟᱞᱮ ᱤᱫᱤᱭᱮᱫ ᱠᱚᱣᱟ, ᱴᱷᱤᱠ ᱢᱤᱰᱤᱭᱟᱢ ᱥᱟᱭᱤᱡᱽ ᱠᱷᱚᱱᱟᱜ ᱡᱟᱥᱴ ᱱᱟᱥᱮᱱᱟᱜ ᱠᱚ ᱥᱮᱬᱟ ᱜᱚᱫᱚᱜ ᱠᱟᱱᱟ, ᱟᱨ ᱢᱤᱰᱤᱭᱟᱢ ᱥᱟᱭᱤᱡᱽ ᱚᱱᱠᱟ ᱠᱚ ᱛᱟᱦᱮᱱ ᱠᱟᱱᱟ, ᱤᱱᱟᱹ ᱵᱷᱤᱛᱨᱤ ᱨᱮ ᱟᱞᱮ ᱞᱮ ᱤᱫᱤᱭᱮᱫ ᱠᱚᱣᱟ᱾ ᱛᱚ ᱫᱮᱞᱟ ᱵᱚ ᱟᱨᱜᱮ ᱢᱤᱫ ᱫᱷᱟᱣ ᱪᱟᱯᱟᱫ ᱨᱮ ᱤᱱᱟᱹᱜ ᱚᱰᱚᱠᱮᱫ ᱠᱚᱣᱟ, ᱱᱤᱭᱟᱹ ᱫᱷᱟᱣ ᱪᱟᱯᱟᱫ ᱨᱮ ᱛᱤᱱᱟᱹᱜ ᱚᱰᱚᱠᱮᱫ ᱠᱚᱣᱟ ᱚᱱᱟ ᱧᱮᱞ ᱯᱮ᱾ ᱮᱸᱰᱮ ᱠᱷᱚᱱ ᱛᱮ ᱦᱟᱸᱰᱮ ᱟᱞᱮ ᱥᱮᱱ ᱠᱟᱛᱮ ᱱᱟᱦᱟᱜ ᱞᱮ ᱳᱡᱚᱱ ᱠᱚᱣᱟ᱾ ᱛᱚ ᱩᱱᱟᱹᱜ ᱫᱷᱟᱹᱵᱤᱡ ᱵᱷᱤᱰᱤᱭᱳ ᱢᱟ ᱱᱟᱦᱟᱜ ᱵᱟᱹᱧ ᱵᱮᱱᱟᱣ ᱫᱟᱲᱮᱭᱟᱜ ᱠᱟᱱᱟ᱾ ᱛᱚ ᱱᱚᱸᱰᱮ ᱜᱮ ᱱᱟᱦᱟᱜ ᱤᱧ ᱵᱮᱱᱟᱣᱮᱫᱼᱟ᱾ ᱡᱟᱦᱟᱸ ᱜᱮ ᱱᱟᱦᱟᱜ ᱵᱟᱨ ᱪᱟᱯᱟᱫ ᱨᱮ ᱦᱩᱭᱩᱜ ᱠᱟᱱᱟ ᱠᱚ, ᱤᱱᱟᱹᱜ ᱜᱮ ᱱᱟᱦᱟᱜ ᱟᱞᱮ ᱞᱮ ᱤᱫᱤᱭᱮᱫ ᱠᱚᱣᱟ᱾ ᱛᱚ ᱫᱮᱞᱟ ᱵᱚᱱ ᱧᱮᱞ ᱯᱮ ᱫᱚᱥᱟᱨ ᱪᱟᱯᱟᱫ ᱨᱮ ᱛᱤᱱᱟᱹᱜ ᱰᱷᱮᱨ ᱮ ᱚᱰᱚᱠ ᱟᱠᱟᱫ ᱠᱚᱣᱟ᱾ ମୁଁ ଢାଳିଦେଲି ପାଣିଟା ସେଠି। ଏବେ ବଡ଼ ସାଇଜ୍ ଆସିଛନ୍ତି। କାଟକମଟା ଆସିଛି। ଏଇଟା ଗୋଟେ ଗଲା। ଏଇ ମାଛଟା, ଏଇଟା ଗୋଟେ ଗଲା ନା? ପଳଉଛନ୍ତି କଣ? ମାଛଟା ଖୁଣ୍ଟିବା। ଆର ପଟକୁ ତୁମେ ଢାଳୁନ। କାହିଁକି? ହଁ, ମୁଁ ଏଇ ପଟଟା ଝାଡୁଛି। ଏଇଟା ଦଉନ, ମିଡ଼ିଲଟା। ଏଟା ମରିଛି।